ມາເບິ່ງຖັກຈຸງນາງຖັກຈັງກັນ ຂອງປອກຫ້າ ເຫຼືອອີກສອງອັນ ເຫຼືອອີກສອງອັນ ນັບມາຈາກແຈເລີຍ ໜຶ່ງ ສອງ ສາມ ສີ່ ນັບສີ່ ເຮົາກໍມາເລີ່ມຕົ້ນ ເລີ່ມຕົ້ນຈາກມຸມນີ້ ສອດອອກມາແລ້ວກໍມາມັດ ມັດທາງໃນ ມັດຫູດໄປ ມັດຫູດເຂົ້າໄປທາງໃນ. ພໍເຮົາມັດຫູດໄດ້ລະ ເຮົາກະແທງຂຶ້ນມາ ແລ້ວກະລົງມາພີ້ ຂຶ້ນມານີ້ ຂຶ້ນມາຮຽງກັນນີ້ລະ. ສອດລົງນີ້ ມັນເປັນກາກະບາດ ມັນເປັນກາກະບາດແບບນີ້ ແລ້ວເຮົາກໍສອດພີ້ອີກ. ແລ້ວມາກ້າວຂຶ້ນມາຂັ້ນເທິງພີ້ ມານີ້ ແລ້ວກໍຂຶ້ນມາຮູຮຽງກັນນີ້ ລົງນີ້ ຂຶ້ນນີ້ ດ້າຍມັນກໍຊິມາກອດເອົາຕອກສັງນີ້ໄວ້ ປະມານນີ້ ແລ້ວເຮົາກະມາລົງພີ້ ມາລົງແລກ ຈຶບຂຶ້ນມາ ໃຫ້ມັນເປັນກາກະບາດ ແລ້ວມາຂຶ້ນຮູນີ້ບາດນີ້ ຮູຖັດຂຶ້ນມາ ໃຫ້ມັນເປັນກາກະບາດ ຄັບ ນີ້ມາຂຶ້ນຮູນີ້ ແລ້ວກໍມາລົງຮູນີ້ ລົງຮູນີ້ກໍມາຂຶ້ນຮຽງກັນນີ້ລະອີກ ນີ້ ຂ້າມມາສອງ ຈຶບ ແລ້ວກໍມາຂຶ້ນນີ້ ຂຶ້ນນີ້ແລ້ວກໍກ້າວຂຶ້ນມາພີ້ ແລ້ວກໍມາຂຶ້ນຮຽງກັນນີ້ ກ່ຽວໄປກ່ຽວມາຢູ່ຈັ່ງຊີ້ລະ. ມາລົງນີ້ ຂ້າມຊ່ອງໜຶ່ງ ຂ້າມຊ່ອງນີ້ ມາລົງຊ່ອງນີ້ ນີ້ ແຕ່ວ່າບັດຂຶ້ນ ມາຂຶ້ນພີ້ບາດນີ້ ນີ້ ມາຂຶ້ນຊ່ອງນີ້ ຂຶ້ນເຄິ່ງກາງ ເພາະວ່າເຮົາກໍຕ້ອງກອດມັນໄວ້ ແລ້ວເຮົາກໍຊິຍ້າຍຂຶ້ນມາໃໝ່. ຍ້າຍຂຶ້ນມາພີ້ບາດນີ້ ຈຶບ ລົງຊ່ອງນີ້ ແລ້ວກໍມາຂຶ້ນຊ່ອງນີ້ ຊ່ອງນີ້ ແລ້ວກໍຄືນມາລົງຊ່ອງນີ້ ກັບຄືນມາຂຶ້ນນີ້. ຈຶບ ດຶງ ດຶງໃຫ້ມັນແໜ້ນຈັກໜ່ອຍນະ ດຶງຫຼາຍກໍຕອກຊິຂາດ ຕອກສັງມັນ ຈຶບ ຈຶບ ລົງພີ້. ນີ້ ຄືເກົ່າ ຈຶບ ດຶງມັນກໍຊິແໜ້ນ ຂຶ້ນມາພີ້ ໃຫ້ສັງເກດເບິ່ງດ້າຍ ມັນຊິເປັນເຄື່ອງໝາຍຄູນ ເປັນກາກະບາດ ເປັນເຄື່ອງໝາຍຄູນ ດ້າຍນະ ມັນຊິສະຫຼັບກັນເປັນເຄື່ອງໝາຍຄູນ. ປຶບ ມັນບໍ່ຖືກປານໃດ ໂອ້ ຕາລາຍ ຂຶ້ນບໍ່ຖືກຊ່ອງ ເອົາໃໝ່ ມັນຂຶ້ນບໍ່ຖືກຊ່ອງ. ຂຶ້ນບໍ່ຖືກຊ່ອງພີ່ນ້ອງ ເອົາໃໝ່ ນີ້ມັນມານີ້ແລ້ວ ມັນຕ້ອງຂຶ້ນພີ້ ອັນນີ້ມາຂຶ້ນຕາພີ້ ມັນຂຶ້ນຜິດຊ່ອງ ຂຶ້ນມາລົງນີ້ ແນມແຕ່ກ້ອງ ບໍ່ໄດ້ແນມນັ້ນ ບັດນີ້ມາຂຶ້ນນີ້ ບັດນີ້ ນີ້ ອີງ ມັນຊິເຄັ່ງ ບັດນີ້ມາລົງນີ້ ມັນຕ້ອງມາຂຶ້ນຕາຮຽງກັນນີ້ ລອບແລ້ວນີ້ມັນມາຂຶ້ນຕານີ້ ມັນແນມຕັ້ງແຕ່ກ້ອງ ບໍ່ໄດ້ແນມເບິ່ງໝ່ອງຂຶ້ນ. ຖັກຈູງາງ ຫຼື ຖັກຈັ້ງ ປ້ອງກັນບໍ່ໃຫ້ໄມ້ຕອກມັນຕູດ ເພາະວ່າເຮົາສານບໍ່ແຈບກັນເດ້ ນີ້ເຮົາສານໃຫ້ມັນເປັນຊ່ອງ ເປັນຊ່ອງ ເປັນຮູເປັນຊ່ອງ. ມັນກໍຕ້ອງມາຖັກ ເອົາດ້າຍມາຖັກໄວ້ ປ້ອງກັນບໍ່ໃຫ້ມັນຕູດຂຶ້ນຕູດລົງ. ຂະຫຍັບຂຶ້ນມາ ມາພີ້ ເຮົາຖັກຂຶ້ນມາຈົນມັນໝົດລາຍປອກຫາເຮົາພຸ້ນລະ ສຽບຂຶ້ນມາໃຫ້ມັນເບິດລາຍປອກຫາ ແຕ່ພວກລາຍໄພກາວ ລາຍນີ້ມັນຊິບໍ່ແລ່ນດອກ ເພາະວ່າເຮົາສານຕອກມັນຈົດກັນລະ ມັນຕິດກັນລະ ເສັ້ນຕອກມັນຕິດກັນລະ. ນີ້ກໍເບິດໝ່ອງໄປແລ້ວ ເຮົາກໍມາຖັກໄວ້ ສອດມານີ້. ມັນກໍມາຍັດດ້າຍນີ້ໄວ້ ຈຶບ ຈັກສອງສາມລອບ ສອງສາມລອບແລ້ວມັນກໍບໍ່ຫຼຸດດອກ ຈຶບ ບາງຄົນຜູ້ເຖົ້າເພິ່ນເຮັດ ຍັດບາດດຽວແລ້ວຕັດໂລດ ບາດນີ້ສົ້ນກໍບໍ່ຈູດ ມັນລະມາຍອອກ ບາດນີ້ ພໍເຮົາຍັດໂຕນີ້ແລ້ວປັບ ເຮົາກໍຊິຖິ້ມຊົນດ້າຍບັດນີ້. ຖິ້ມຊົນດ້າຍ ເຮົາກໍແທງເຂົ້າໄປ ຫາໝ່ອງຖິ້ມຊົນດ້າຍ ແທງລອງໄປນຳດ້າຍນີ້ກໍໄດ້ນະ ແຕ່ວ່າເຮົາບໍ່ຢາກຈູດ ແທງມາ ສ່ຳນີ້ມັນກໍບໍ່ຫຼຸດແລ້ວນະ. ຫຼືຊິແທງລົງມາພີ້ອີກກໍໄດ້ ແຕ່ວ່າເຮົາແທງສ່ຳນີ້ມັນກໍບໍ່ຫຼຸດລະ. ຕັດປັບນີ້ ນີ້ ສ່ຳນີ້ກໍລຽບຮ້ອຍ. ຖາກຈັ້ງ ຖາກຈູງນາງ ເຫຼືອອີກຂາໜຶ່ງ. ຊ່ອງອັນນີ້ຕອກສ້າງມັນ 14 ເຊັນ ຕອກສ້າງມັນ 14 ເຊັນ. ເຮົານັບຈາກນີ້ມາກໍໜຶ່ງ ສອງ ນັບຈາກແຈມັນ ໜຶ່ງ ສອງ ສາມ ສີ່ ເສັ້ນທີສີ່ນີ້ເຮົາກໍມາຖັກໃສ່ ຂ້າງນີ້ຄືກັນ ໜຶ່ງ ສອງ ສາມ ສີ່ ນີ້ ເສັ້ນທີສີ່ເຮົາກໍມາຖັກ. ບັດນີ້ລະຫວ່າງກາງນີ້ມັນກໍຊິເປັນໜຶ່ງ ສອງ ສາມ ສີ່ ຫ້າ ຫົກ ລະຫວ່າງກາງນີ້ມັນຊິວ່າງຢູ່ 6 ເຊັນ. ບັດນີ້ໂຕນີ້ກໍຄືກັນ ໜຶ່ງ ສອງ ສາມ ສີ່ ຫ້າ ຫົກ ມັນຊິ 6 ເຊັນ 6 ເຊັນ ຊ່ອງນີ້ກໍ 6 ເຊັນ ມັນຊິລົງໂຕພໍດີ. ນີ້ ອັນນີ້ຄືຖາກຈູງນາງ ຖາກຈັ້ງໃຫ້ພີ່ນ້ອງເບິ່ງກັນ. ເອົາ ສຳລັບຄລິບນີ້ ເອົາວິທີຖາກຈູງນາງ ຖາກຈັ້ງໃຫ້ພີ່ນ້ອງເບິ່ງ ຫວັງວ່າພີ່ນ້ອງຄືຊິເຂົ້າໃຈ. ຄັນສົງໄສຍັງເຮັດບໍ່ເປັນກະ ເຮົາກະມາເບິ່ງລອບສອງລອບສາມເອົາ. ເຮົາເບິ່ງຄລິບຫຼາຍໆລອບ ດຽວເຮົາກໍຊິເຂົ້າໃຈ ຫຼືບໍ່ເຂົ້າໃຈຈັ່ງໃດກະຄອມເມັນສອບຖາມມາ ເຮົາກໍຊິຊີ້ແຈງໃຫ້ພີ່ນ້ອງຟັງ ອະທິບາຍໃຫ້ຟັງ ເພາະວ່າຍັງບໍ່ມີຜູ້ຖາມ ກໍເລີຍບໍ່ຮູ້ວ່າຊິອະທິບາຍຈັ່ງໃດ. ບໍ່ຈັກຊິອະທິບາຍ ບໍ່ຮູ້ວ່າຊິອະທິບາຍຈັ່ງໃດ. ເອົາ ສຳລັບຄລິບນີ້ກະເອົາໄວ້ສ່ຳນີ້ສາກ່ອນ ຄລິບຕໍ່ໄປຊິເປັນຕອນໃດກໍຕິດຕາມຕໍ່ໄປ. ສຳລັບຄລິບນີ້ກໍສະຫວັດດີຄັບ.